ສະບາຍດີທຸກຄົນ ບັດນີ້ກໍມາພົບກັບມິມີແຊນແນວ. ມື້ນີ້ມີພາມາກິນເຂົ້າປ່າຢູ່ທີ່ ບໍ່ແມ່ນ ກິນເຂົ້າແຄມນ້ຳຢູ່ທີ່ນ້ຳງື່ມ. ມານຳໝູ່ຫຼາຍຄູ່ຫຼາຍຄົນ ແນ່ ກຳລັງກະກຽມ ຫ້າງຫາກະກຽມ ຫຼາຍໆຄົນເລີຍ. ຕອນນີ້ ອັນນັ້ນແມ່ນກຳລັງ ອັນລ້າງຜັກ ອໍ ລ້າງຫຍັງເກາະ ຂົ້ວປາແມ່ນບໍ່ເປັດ? ຂົ້ວປາ ແລະ ອັນນີ້ກໍພາດຽວກຳລັງປຸງແຕ່ງອັນເລີບຸເລະ ແລະ ສະຖານທີ່ນີ້ກໍພໍດີຄົບຮອບ 1 ປີ ວັນວາເລັນທາຍ ຄິດວ່າບໍ່ໄດ້ກິນ ບໍ່ໄດ້ຫຼິ້ນນຳດຽວຫັ້ນນະ ແລ້ວກໍເລີຍພາດຽວມາຕັ້ງກຸ່ມຕັ້ງກ້ອນ ມາກິນອາຫານຢູ່ແຄມນ້ຳ ກິນເຂົ້າ ໂອ້ຍ ກິນເຂົ້າແຄມນ້ຳ. ມີເມນູຕຳບັກຫຸ່ງ ແລ້ວກໍພັນປາ ແລ້ວກໍ ເຮັດພິເລີກິນແດ່ເກາະ ຮະ ເຮັດພິເລີກິນແດ່ເກາະ. ອໍ ບໍ່ມີສັນຍານຕອບຮັບ ແລະ ມື້ນີ້ມານີ້ກໍມີແຕ່ໝູ່ຄູ່ເດີຈ້າ ມີແຕ່ໝູ່ຄູ່ ມາເດີ ມາເດີທຸກຄົນ ນ້ຳງື່ມເນາະ. ດຽວມີເອົາວິວໃຫ້ເບິ່ງເລີຍ. ງາມຫຼາຍເດີ ທຳມະຊາດດີໆ. ມື້ນີ້ນະ ພໍດີເຂົ້າໂຮງຮຽນຕອນດຽວ ແລ້ວກໍເລີຍຖືໂອກາດນີ້ເລີຍເນາະ ພໍດີວັນວາເລັນທາຍ ໝູ່ຄູ່ກໍບໍ່ມີຟອກມີແຟນທີ່ເລີຍດອກ ກໍເລີຍຊວນດຽວມາກິນເຂົ້າປ່າ ໂອ້ ບໍ່ແມ່ນ ກິນເຂົ້າແຄມນ້ຳ. ມາ ດຽວແປັບໜຶ່ງ ມີໄປວຽກເຈົ້າຂອງກໍແລ້ວ ມີຈຶ່ງມາຖ່າຍທອດບັນຍາກາດອີກ. ບັນຍາກາດຕອນນີ້ຊົນລະວົນວຸ່ນວາຍ ຊົນລະວົນວຸ່ນວາຍ. ອັນນີ້ແມ່ນຖືນີ້ ແມ່ຄົວຂົ້ວປາ ແມ່ຄົວຂົ້ວປາ. ເອົາອະໄລເນຍ ລ້າງມີດ ແລ້ວກໍລ້າງມື ດັບຄາວ ດັບຄາວດ້ວຍເກືອ. ມື້ນີ້ເຮົາເຮັດເມນູ ໜຶ່ງ ພັນປາເນາະ ສອງກໍຕຳບັກຫຸ່ງ ແລ້ວກໍສອງເມນູຫັ້ນເນາະ. ກິນຢູ່ນຳ ເອົາລະ ອັນເຫຼືອຫຼາຍເນາະ ເປັນເລື່ອງມັນຍາກ. ປານີ້ເຮົາບໍ່ໄດ້ຊື້ເດ້ເນາະ ເຮົາເກັບຈາກ ຈຳຈາກນ້ຳງື່ມມາ ຊື້ຕະຫຼາດເຂົາວ່າ ຊື້ຕະຫຼາດ ມາ ມາ ອັນນີ້ເດ ເປັນເອຟພີເລີມາ ເອຟພີເລີມາ ອັນນີ້ ອັນນີ້ເມື່ອກີ້ໄປຖ່າຍຮູບ ອັນນີ້ຄືຂອງເຊີໄພ ຄືແມ່ພີເລີ ຂອງເຊີໄພ ແມ່ພີເລີຂອງຈະປ້າ ແມ່ພີເລີຂອງເຊີໄພ ຂອງເຊີໄພ. ຂອບຄຸນ ຂອບຄຸນ ເຂົ້າຈອນ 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 ເຂົ້າປຸ້ນຫວຽດນາມ ເຂົ້າປຸ້ນ ເຂົ້າໂຈນ ແບບມັນໄປປຸ້ນເຂົາມາ ມັນ ຫາຍາກເລີຍ ເຈົ້າ ເຈົ້າ ນ້ຳອອກ ນ້ຳແຕກ ອັນນີ້ກີຕາ ດຽວໆ ເຈົ້າ ຫຼືວ່າເອັດສີໜ້າຄືເບື່ອໂລກແທ້. ວ່າຂ້ອຍ ກູວ່າບໍ່ເບີດ ໝູ່ເຮົາມາກິນດຽວນີ້ນະ ຂ້ອຍເລີຍວ່າ ລືມມັນ ມື້ນີ້ມີຄວາມສຸກບໍ່? ບໍ່ ໄມ່ເວີກເລີຍ ບໍ່ມີເລີຍ ບໍ່ເວີກເລີຍ ບໍ່ເວີກ ຢ່າໄປເດີ ໄມ່ມີແຟນໃຊ່ໄໝ? ໃຊ່ ໄມ່ໃຊ່ໄມ່ມີແຟນ ໄມ່ເວີກ ຄິດມາ ມື້ນີ້ບໍ່ມີຜົນຊວນແຟນຖືມາເນາະ ຈົບ. ເອີ ທຳອະໄລເນຍ? ອັນນີ້ເປົ່າໄຟ ສູເຝົ້າພີເລີນີ້ນະ ຕົ້ມໝໍ້ເຂົ້າປຸ້ນ ຕົ້ມໝໍ້ເຂົ້າປຸ້ນ ຕົ້ມເຂົ້າປຸ້ນ ຕົ້ມເຂົ້າປຸ້ນ ກໍວ່າຕົ້ມເຂົ້າປຸ້ນ ມາ ແບບ ອຸ້ຍ ອຸ້ຍ ອີ ຕອນນີ້ກໍກຳລັງຊົນລະວົນວຸ່ນວາຍທີ່ສຸດເລີຍ ໂອ້ຍ ອອກ ກູວ່າເຮົາບໍ່ຕ້ອງວ່າເບີເອົານ້ຳອອກນີ້ນະ ດຽວອັນ ແລະແລ້ວບັນຍາກາດຕອນນີ້ກໍໝໍ້ເຈາະ ເຄີຊິໄດ້ກິນແລ້ວ. ອັນນີ້ອາມອນ ແມ່ຄົວ ເອັດພີເລີ ອັນນີ້ ຊອຍໝາກຫຸ່ງ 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 ຊອຍໝາກຫຸ່ງຕຳກິນ ຢ່າຊອຍນິ້ວມືເສີຍເດ້ ຢ່າງຮູ້ ຊອຍນິ້ວມືເດ້ນັ້ນກໍໄດ້. ຜູ້ຕຳນ້ຳແຈ່ວ ຄອບຄົວ ເຮັດສົ້ມນົວ ຕາດາ ເປັນພີເລີ ບໍ່ສົ້ມກໍໄດ້ ເຮັດນົວ ແລ້ວກໍ ປີ້ງປາ ມາໂມເຮົາໄດ້ມາຈາກນ້ຳ ບໍ່ແມ່ນທີ່ເລີກໍມັນ ສວນຫຼັງບ້ານ ສວນຫຼັງບ້ານ ສາບານນະວ່າເຮົາໄມ່ໄດ້ໄປເອົາຢູ່ທີ່ຕະຫຼາດ. ອັນນີ້ເນາະ ຕ້ອງໄປເກັບມາໂມລູກກະເລີມາ ປູຢູ່ເນີມາ ອັນແນ່ ໂອ້ ສະບາຍ ສະບາຍ ຕໍ່ເວີຍ ເກັບມາໂມ ຕິ່ມຕົກນ້ຳນະຈ໊ະ ຕິ່ມຕົກນ້ຳນະຈ໊ະ ພໍແລ້ວ ຕິ່ມຕົກນ້ຳປຽກເລີຍ ເປັນໝາຕົກນ້ຳ ໝາຕົກນ້ຳມາກເລີຍ. ນີ້ນະຈ໊ະ ອັນນີ້ຄືຜູ້ຕຳນ້ຳແຈ່ວ ສີໜ້າຜູ້ຕຳນ້ຳແຈ່ວ ສີໜ້າຜູ້ຕຳນ້ຳແຈ່ວ ແຊບ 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 ດູໝາກເຜັດ ມາເຮັດ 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 ທີ່ເກີບກູ ໂອ້ຍ ສູນັ່ງກັນເກຍກໍໄດ້ແລ້ວເນາະ. ຕອນນີ້ເຂົ້າໃຈເລີຍ ກິນມາໂມ ຍັງບໍ່ທັນໄດ້ກິນອັນພັນເຂົ້າປຸ້ນຊ້ຳ ເອີຍ ພັນປັກ ມາກິນມາໂມໂຊ ຍິ້ມເຍີະຈ້າ ສູ ແມ່ ນີ້ກິນແບບນາງງາມ ກິນແບບນາງງາມ ອັນນີ້ ໂອ້ ປາດມາເຮີອັນອີສົມບູນເດີ ປາດໃຫ້ໝູ່ແດ່ ໄປ ໝູ່ຕຳແຈ່ວ ປາດໃຫ້ໝູ່ແດ່ ໝູ່ຕຳແຈ່ວ ໄປເອົາມາເຮີກູໄປ ດຽວນີ້ ເຈີໄດ້ແດ່ ເປັດ ເອົາມາໂມເຮີສົມບູນແດ່. ບັນຍາກາດເຮົາກໍມ່ວນຫຼາຍ. ອັນນີ້ຂ້າມທາງນີ້ໄປກໍໄປຫາຜູ້ໄດ້ເລີຍ ພໍດີລົດຜ່ານ. ບັນຍາກາດ ໜາປັກ ໄອ້ເລີວ່າແຖວນີ້ແມ່ນແຕ່ອັນສາຫຼ່າຍ ບໍ່ແມ່ນສາຫຼ່າຍ ສາຫຼ່າຍ ສາຫຼ່າຍ. ໂອ້ຍ ມັນອອກກ້ອງໝົດແລ້ວ ເຊິ່ງເຮົາກໍ ເຮີ້ຍ ມອນ ມຶງເຂົ້າ ຈັບອັນນີ້ ຈັບສາຍ ໂອ້ຍ ຢາກກິນ ຄິດວ່າເສັ້ນມາແລ້ວ ມາ ມາ ອັນນີ້ຄືພະແນກປີ້ງປາ ກຳລັງປີ້ງປາ ປີ້ງຫຼືວ່າເຜົາວະນີ້ ຈູດ ຄັກຫຼາຍ ຢ່າກິນນ້ຳ ນີ້ໜາວໂພດ. ອັນນີ້ກຳລັງທຳອະໄລເນ່ຍ? ທຳອະໄລໄມ່ຮູ້. ແລະຕອນນີ້ເຮົາກໍກຳລັງເລີ່ມກິນເນາະ ໄດ້ຊິມແລ້ວ. ຕອນນີ້ເປັນອັນວ່າໄດ້ກິນເນາະ. ແລະຕອນນີ້ກໍກຳລັງກັບເນາະ ເປັນອັນທີ່ວ່າເສັດສິ້ນເປັນທີ່ຮຽບຮ້ອຍ ກິນອີ່ມແລ້ວ ແລ້ວກໍເກະເອີຍກັບ ຕອງ ເປັນອາລົມຄວາມຮູ້ສຶກມ່ວນບໍ່? ມ່ວນເລີຍ ໂອ້ຍ ທຸຍ ຮອລລີວູດ ບໍ່ແມ່ນ ຮອລລີ ອໍ ຕອນນີ້ກໍກຳລັງຍ່າງກັບ ຍ່າງກັບ ຍ່າງກັບ. ໂອ້ ໂອ້ ຢຽບຮອດຂີ້ຫີນ. ຕອນນີ້ກຳລັງກັບນະຈ໊ະ ອາກາດດີໆເລີຍ. ຫິ້ວເຂົ້າຫິ້ວຂອງຄົນລະອັນເລີຍ. ກັບກັນນະຄະ. ຕອນນີ້ເຮົາກໍກຳລັງກັບ ແລ້ວກໍ ໂອ້ຍ ຍ່າງຂຶ້ນພູ ອະລືດອະລາດ ຜູ້ເລີກໍແບບ ມື້ນີ້ແບບມີຄວາມສຸກຫຼາຍໆ ແບບວ່າກິນຈົນວ່າທ້ອງຈະແຕກ. ມາກິນເຂົ້າແຄມນ້ຳສາມັກຄີນຳໝູ່ເປັນເທື່ອທຳອິດເລີຍ ແລະ ທາງນີ້ ນີ້ກໍຂໍຈົບພຽງເທົ່ານີ້ ແລະ ເປັນແນວເລີ ຢ່າລືມ ທຸກຄົນຢ່າລືມກົດໄລ ກົດແຊ ແລ້ວກໍກົດຕິດຕາມຊ່ອງມິມີແຊນແນວເຮົານີ້ແດ່. ສຳລັບມື້ນີ້ລາໄປກ່ອນ ບາຍບາຍ.